መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምንድን እንዴ አትሌና ለእግል ዮም ድሉይ ለልአክባር እግል ንቀድም እግልኩም ቱ። ክማ ልሙድ አዜ አርእስ አክባር። ካርኒቫል ዒድ እስትቅላል እት ሸዋርዕ አስመረ። ዒድ እስትቅላል እት ካርጅ እብ ነያረት ተዐየደ። እት አቅሊም ዐንሰበ ክደማት ተዕሊም ልትጠወር ህላ። እት ስዑድየ ወእት ዒራቅ ለጀረ ህጁም እብ ኢራን ለትሀንደሰ ቱ ትበህለ። ሙነዘመት ምጅልስ ቅራን ዐለም ናይ ስላሕ ነወዊ እግል ትትባላሕ ትትላኬ። አምሪከ፣ እስራኤል፣ ቬኔዙዌላ ከጥወት እግል ትንሰእ መትሐሰብ ትቀደመ። ከገድም ሓይሳም ሙተቅብለትነ፣ ቀደምለ ዲበ ተፋሲል አክባር ነአቴ ሐብረ ብነ። ሓይሳም ሙተቅብለትነ፣ እብ መናሰበት እሕትፋል 28ይ ሰነት ዒድ እስትቅላል፣ ፈጅር ከሚሽ 23 ማዩ ሐቆ ድህር ወጅምዓት ዮም 24 ማዩ ዕጥለት ረስምየት ክምሰልቱ ነሐብር። አዜ ዲበ ተፋሲል አክባር እግል ንእቴ። ርኢስ ጅምሁርየት ኢጣልያ ሴርጆ ማታሬላ እት ሸዐብ ወሕኩመት ኤረትርያ ልእከት አሰናይ ነድአ። እለ መናሰበት 28ይ ዒድ እስትቅላል እብ ስም ሸዐብ ወሕኩመት ኢጣልያ ለነድአየ ልእከት ርኢስ ማታሬሳ እግል ርኢስ ኢሳያስ አፈወርቂ ክምሰልሁመ እግል ሸዐብ ወሕኩመት ኤረትርያ ናይ ልእከት አሰናይ ትምኔቱ ሸርሐ። ርኢስ ማታሬላ እንዴ አትለ፣ እግል ታሪካይት ዕላቀት ኤረትርያ ወኢጣልያ እንዴ ዘክረ፣ እትሊ እት ቀር አፍሪቅያ ሐዲስ ዘበን ሰላም ዛህር እቱ ለህለ ወክድ፣ እግል ክልኢቱ ሸዐብ እበ ተአረብሕ እግል ጠወሮቱ በክት ዐባይ ክስትት ክምሰል ህሌት ሸርሐ። ምን አውካድ እስትፍታእ ሰነት 1993 እብ መጃል መጃሉ እግል ለትሐለፈ ምዕራፋት ድፋዕ ወዐማር ለለርኤ ካርኒቫል 28 ዒድ እስትቅላል ዮም 22 ማዮ ሐቆ ድህር እት ዐባይ ሸዋርዕ አስመረ ትረአ። እሊ እብ 13 ምዴርያት አቅሊም ምግብ ወሰለስ መአሰሳት ወጠን ለቀርበ፣ እብ ተረት ታሪክያይ አውካድ ለቀርበ ዕፉ አሚን ዓም ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ ወሓክም አቅሊም ግብለት ሜጀር ጀነራል ረመዳን አውልያይ እንዴ ሐድረው ከስተው። ለምን ሽደ እንዴ ትበገሰ እብ ሸዋርዕ ሰማእታት ወሐርነት እንዴ ሐልፈ፣ እት ሄል ሴፕተምበር ለአክተመ እብ አሽቃል ፈን ለትሰርገ ዕፌ ካርኒቫል፣ ነሻጣት እስትፍታእ ሳዋ ወስሙድ፣ ሐሸሞት ስያደት፣ ዳገኖት ኤረትርዪን ምን አቶብያ፣ እትፋቅየት አልጀርስ ወፍርድ መፎድየት ሕዱድ፣ ዳፍዖት መዋጥኒን ቀበት ዐድ ወካርጅ እት ርያደት ለሰጀለ ዐቦት ክምሰልሁመ፣ አክተሞት ታሪክያይ እትፋቅየት ኤረትርየ ወአቶብያ ወዲብ አስመረ ግረሁ ለመጽአ ተጠውራት ምስንዮት ሰኔት ጉርነት ለለበርህ ቱ። እምበል እሊ፣ ሸሪከት ብነእ ሰገን፣ መአሰሰት አሽቃል ሐጺን ወጣውላት ሰምበል፣ ክምሰልሁመ ኮርፖሬሽን ኤሪቴል፣ መአሰሰት ሸሪከት ወጠን እት ብነእ ወጠን ለሰርግላሁ ነሻጣት እብ ውክልና አቅራባያ። ኦሮት ምን ዐባይ በራምጃት ዒድ እስትቅላል ኤረትርያ ለገብአ ካርኒቫል፣ ሰነትካ ሸዐብ እብ እዳራቱ ፍንቱይ መዳላይ እንዴ ወዳ ለለአዳሊ ወራት ምህዞ እብ ገበይ ለልትሐረክ ጋራት እግል ዕፌ ትቀደመ። እት እሕትፋል 28ይት ሰነት ዒድ እስትቅላል እግል ትሻርክ ለመጽአት ፍርቀት ዓዳት ያባን፣ እት ዮም 21 ማዩ አወላይ ዕፌሀ እት ሲኒመት ሮመ ቀደመት። እለ ናይ ለመድ ወዘመናይ መሻቂ ሙሲቀት ለበ ወ21 አንፋር ለትከምክም ሄቨንስ ለሰሜት ፍርቀት፣ እብ መዓወነት ወመፎድየት ዓዳት ወርያደት ኤረትርያ ወእት ሐንተ ውዛረት ካርጅየት ያባን ለትከድም መአሰሰት ጃፓን ፋውንዴሽን ታ ምን ቶክዮ ለመጽአት። ፍርቀት ሄቨንስ ምን ሰነት 2012 እት መዕያ ዲፕሎማስየት ለረከዘ ዕፌ ትቀድም ክምሰል ጸንሐት እተ መናሰበት ሸርሐ። ፍርቀት ዓዳት ሄቨንስ ካልኣይ ዕፌሃ ዮም 22 ማዮ ድዋራት ሲቲ ፓርክ እግል ትቀድም ቱ። ቀደም እላመ ምን ምስር ወቻይና ለመጽአያ ፍረቅ ዓዳት እግል ነያረት ዒድ እስትቅላል ዕፌ ክምሰል ቀደመያ ልትአመር። ኤሪትሪን ስካን ስዊዘርላንድ፣ ፍራንክፈርት ጀርመን ወኔቭፒንግ ካናዳ፣ እሕትፋል 28 ሰነት ዒድ እስትቅላል እብ ነያረት ገበይ ዐየደው። እብ አሳስ ለባጽሐተነ ሐብሬ፣ ምን ለትፈናተያ መዳይን ስዊዘርላንድ ለመጽአው ምዋጥኒን ለሻረከው እቱ፣ እት ዮም 18 ማዩ እት ቤርን እተ ገብአ እሕትፋል፣ መስኡል ሽኡን ሸዐብ ወጃልየት አሰይድ ሸለሽ እድሪስ እተ አስመዐ ከሊመት፣ ሸዐብ ኤሪትርያ እስትቅላሉ እግል ልርከብ ወስያደቱ እግል ለአድምን ለሐልፈዩ ዐረጎ ወትከረዩ ሸሬዕ፣ እግል መዋጥኒና ለትሳወ አብካት ለተአክድ ወጠን እግል ብንየት እተ ገብእ ንዳል፣ ውሕደቱ ወመትነዛሙ አካን ዐባይ ክምሰል ጻብጥ አፍሀመ። አወላይ ሰክረተር ሰፋረት ደውለት ኤሪትርያ ስዊዘርላንድ አሰይድ አድም ዑስማን እብ ተረቱ፣ ፈድል ስሙድና ወመዳፈዓትና እግል መደት ረያም ሀለዮትና እግል ለአጀረበው ቅዋትመ እት ናይ ሕበር ሽራከት ወመስንዮት እቱ ለረከዘ ዐላቀት ዲፕሎማስየት ለአስሶ ክምሰል ህለው ሸርሐ። እሊ ክእነ ዲብ ሀለ፣ ስካን ፍራንክፈርት ጀርመን እግለ እሕትፋል እብ ገበይ ነያረት ክምሰል ዐየደው ምነ አካን ለባጽሐተነ ሐብሬ ተአፍህም። ርኢስ ወጠንያይት ለጅነት ጀርመን ዶክተር ተስፋይ ዐብለሎም እተ አስመዐ ከሊመት፣ አምዕል እስትቅላልና ብጽሕት ለህሌት መርሐለት ዐውቴ እታ እንዴ ሐፈዝነ፣ እብ መሻረከት ፋዝዓት እት ተጠውር ወጠን ለተትፋቅድ ካብረት ዕለት ክምሰል ተ አፍሀመ። ሓድር ቴለል ወጠን እበ ከስስ ተውድሕ ለሀበ መስኡል ሽኡን ተንፊዝ ሰፋረት ደውለት ኤሪትርያ አሰይድ ዮውሃንስ ወልዱ ህዬ፣ ዶር መዋጥኒን እትለ እተ ህሌነ መርሐለት ሸርሐ። እብ ጀህት ብዕደት ኤሪትሪን ስካን ዋኒፒንግ ካናዳ፣ ዓዳት ወነባሪ ሸዐብ ኤሪትርያ እበ ሸርሕ ጽበጥ፣ እት ዮም 19 ማዮ ዒድ እስትቅላል ወጠኖም እብ ነያረት ዐየደው። ለበርናምጅ እብ ለትፈናተ ለልአደርስ ወለለአትፋገዕ ጽበጥ እቡ ለተለ ክምሰል ዐለ ለባጽሐተነ ሐብሬ ተአፍህም። እት አቅሊም ዐንሰባ ክዳማት ተዕሊም እግል ወሰዖት ወመሻረከቱ እግል ትዚድ እተ ሐልፈ 28 ሰኖታት እስትቅላል እበ ገብአ ጅህድ ፊራሮ፣ ዕልብ መዳርስ እብ ዓመት እብ ዝያድ 500 ምን ምእት መሻረከት እት ተዕሊም ህዬ እብ 472 ምን ምእት ዐቦት ሰጀለ። እት ፈርዕ ውዛረት ተዕሊም አቅሊም ዐንሰባ መስኡለት አሳስያይ ተዕሊም መምህር እብረት ገብሬ እግል ኤሪና እተ ሀበተ ሐብሬ፣ እት እስትንብረት እስትቅላል ሰለስ ለዐላ ረውዳት እትሊ ወክድ እሊ 98፣ 52 ለዐለ መዳርስ እብትዳእየት 134፣ ስስ ለዐለ ናይ ምግባይት ደረጀት 75፣ ሐተ ለዐለት ካልኣይት ደረጀት ህዬ 18 ክምሰል ባጽሐ ሸርሐት። በርናምጅ ምህሮ እግል ዐባይመ እት ኩለን ምዴርያት ልሰርገል ሰበት ሀለ፣ እት አብደዮት ቀውየት ለልትሐመድ ሄራር ክምሰል ሰጀለ ለሐበረት መምህር እብረት፣ እብ ለትፈናተ መጋድዕ እጅትማዕየት ምን ዐግሎ ተዕሊም እንዴ ሬመው ለነብሮ ምን 9 እስክ 15 ሰነት ለዐማሮም እብ በርናምጅ ዐረዮት እግል ልሄሮ አርደት ክምሰል ትወጤት እግሎም ትሸሬሕ። እትለ ሰነት ድራሰት እለ 2756 አዋልድ አንሳት ለልትረከበ እቶም፣ 5714 ጅና ድራሰቶም ታብዖ ክምሰል ህለው ወደሐት። እተ ፈርዕ መስኡል እሕሳእያት ወተእሂል ኡስታዝ ዐብዱ እስማዒል እብ ተረቱ፣ ሄራር ተዕሊም እግል ልትወቀል እግል ሙደርሲንመ እት ለትፈናተ አውካድ ተእሂል ክምሰል ልትሀየብ ዲብ ለሐብር፣ እት መአንበት እስትቅላል 528 ለዐለ ዕልብ ሙደርሲን እትሊ ወክድ እሊ 3309 ክምሰል ባጽሐ፣ ዕልብ ደራሳመ ምን 18,377 እት 86,896 ክምሰል ዘየደ አፍሀመ። እምበል እሊ፣ ደራሳ ገሮብ ባቅዕ ወፍክር ዕፉይ እግል ለህለ እግሎም ጅህድ ትሩድ ገብእ ክምሰል ሀላ፣ መስኡለት ውሕደት ዓዳት ወርያደት ኡስታዘት ነጃት አልአሚን ሸርሐት። አንፋር ሸቀለ ሸባባት እት እዳረት አቅሊም ቅብለት በሐር ቀያሕ ምን መህየቶም እንደ በትከው፣ እግላ ጀምዐው ማል እግል ሰዳየት ዓይለት ሹሀዳ ሀበው። እሎም እብ መናሰበት ዒድ እስትቅላል ሰዳየት ለወደው ሸቀለ፣ ክል ምኖም ምን 10 እስክ 100 ናቅፋ እንደ አትፋገረው ለአከበው ማል፣ እብ ውዛረት ዐመል ወረዓየት እጅትማዕየት እግል ለትፈረገ ዓይላት ሰለመው። መስኡል ፈርዕ ውዛረት ዐመል ወመንገፎ እጅትማዕየት አሰይድ ኪዳነ ዮውሃንስ፣ ለእብላ ሸባባት ለትነሰአት ምስዳር እንደ ሐመደ፣ ክን ለመስል ደሚር ለረይሕ ወደዲት እግል ልፍየሕ አናደ። እለ እብ ሸቀላ መሐጠት ከህረበት ሕርጊጎ ለትነሰአት መባደረት እሊ ቱ። እብ አንፋር እዳረት አቅሊም እንደ ተለ ትርእዩ እት ህሌከ ለለሐምድ ክምሰልቱ መስኡል መትነዛም ቀድየት ጀብሀት ሸዕብየት ናይለ አቅሊም አሰይድ አሕመድ ጃዕፈር ሐበረ። እት ሽብህ መዲነት ፈሮ፣ ማሌ 21 ማዩ፣ እት ሰዖታት አምሱይ ለዘልመት ድቁብ ወለውል ለትሓበረ ዲበ ዝላም፣ እት ረአስ ማል ክቡድ ከሳር ክምሰል አጅሬት ወኪል ኤሪና ምን አካን ሐበረ። እብለ ባጽሐተነ ሐብሬ፣ እብለ እግል 40 ደቂቀት ለዘልመት ድቁብ ወወለውል ለተሓበረ ዲበ ዝላም፣ 15 አብያት ሰከን ፈርሰ ወዝነግ ሰለስ አብያት ተጃረት እብ ከማሉ ትገልጻጻ። እምበል እሊ፣ 60 ሜትሮ መንደቅ ዘሪበት መድረሰት ፈርሰ ወዐነድር ማይ ዊዐፎሮ ሸባህ ከሳር ጀረ እቱ። ምን አካን ውቁል ወአድብር ለትከራ ወሐይዝመ ጽርግየት ዐሰብ ባጽዕ ክምሰል ከርበት ለባጽሔና ከበር አትአመረ። ሕድ እብለ ሸቢህ፣ እት ዮም 19 ማዮ እት እዳረት ድዋራት ኢራፋይሌ እብለ ዘልመት ወወለውል ለተሓበረ ዲበ ዝላም፣ 36 አብያት ሰከን ወሐምስ መአሰሳት ተጃረት ክምሰል ፈርሰ ወዝነግ ምግባይት ደረጀት መድረሰት ክምሰል ገልጸጸ እንዶ ደንገራ ለባጽሔና ሐብሬ ሸርሐ። እት ዐድ ዒማሮ እዳረት ድዋራት ማላካማ 10 አብያት ፈርሰ ወ10 ምን ዐጣል ውሒዝ ክምሰል ገለየ እሙር ህላ። ሓይሳም ሙተቅብለትና ሎለ ቀደምና እግልኩም አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። እስዑድያ እት መራክዝ ፕትሮል እት ዕራቅ ህዬ ድዋራት ሰፋረት አምሪካ ለጀረ ህጁም እርሃብ እብ ኢራን ለተሀንደሰ ክምሰል ዐለ፣ ውቁላም ሰብ መዝ አምሪካ እግል ልጅነት አምን ወጠን ውቁል ምጅልስ አምሪካ እተ ሀበው ሸርሕ ሐበረው። ናይ ዶል ወዚር ድፋዕ ሻንሃን፣ ወዚር ካርጅየት ማይክ ፖምፐዮ ወዓም ቃእድ ሀይአት አርካን ዴሽ አምሪካ ጆሴፍ ዳንፎርድ እተ ሸርሖም፣ ኢራን እት መንጠቀት ምግባይ ምፍጋር ጸሓይ ካልቀቱ ለህሌት ርዕብ እት ለትወቀለት ደረጀት ባጽሕ ክምሰል ሀላ ዲብ ለሐብሮ፣ መክተብ ድፋዕ እበ ነስኡ ምስዳረት ላኪን እት ረአስ መሳልሕ ውላድ አምሪከ ወአምሪኪይን እግል ልጅረ ለቀድር ደረር እግል ዳፍዖት ክምሰል ቀደረ አፍሀመው። ምን ሐረስ እሊ ህዬ፣ እት ፍንጌ አምሪከ ወኢራን ነዓር ዐስከርየት እግል ኢልትከለቅ ለዐለት ፈርሀት ክምሰል ትመክረት ዔማታት አክባር አምሪከ ሸርሐ ሀለያ። እሊ ልትሸረሕ እተ ለሀለ ዲብ ወክድ፣ ዒራቅ እግለ እት ፍንጌ አምሪከ ወኢራን ክሉቅ ለሀለ መትሐዋራር እግል ልትሀወን ለአመመ ልኡክ ውቁል እት ዋሽንግጠን ወጠህራን ክምሰል ነዲ ልትአመር። ፈርሀት እት መትነፍዖት አስለሕ ነወዊ ሐቆ ካልኣይ ሐርብ እዲነ እት ለትወቀለት ደረጀት ባጽሕ ሰበት ሀለ፣ እድንያይ ሙጅተማዕ ዐለም እግል ባልሖቱ ምስዳር ሻፍገት እግል ልንሰእ ሙነዘመት ምጅልስ ቅራን ትላኬት። አስላሕ ነወዊ ለመልከ ድወል እትሊ ወክድ እሊ ወሱክ አስላሕ እግል ጠወሮት ወለዐላ እግል አትሓየሶት ከድመ ሰበት ሀለየ፣ እብ ሰበብ እስትራቴጅያይ መጃገረት ለከልቆ መትሐወራር ህዬ ዐመልየት አትካራም ፈርያት አስላሕ ደማር ዝያድ ልትኬለም ክምሰል ሀለ ለሙነዘመት እብ ተውሳክ ሸርሐት። ዝያድ ኩሉ ህዬ ምስል መትሻባብ ርዕብ ለከልቆ ቅዋት እርሃብ፣ ፈርሀት እት መትነፍዖት አስላሕ ነወዊ እት ልትሀወን ማጽእ ክምሰል ህለ ህዬ ለሙነዘመት ተአፍህም። አፍረዮት አስላሕ ነወዊ እግል ልብጣር ለትባጽሐት እትፋቅየት አስክ እለ፣ እብ መብዝሐን አስላሕ ነወዊ ለመልከ ድወል ምን ኢትፈረመ እቱ፣ ለደማር አስላሕ ለከልቀ ፈርሀት እግል ተክትም ክምሰል ኢትቀድር ልትሸረሕ። አምሪከ ወሩስያ እግለ ትባጽሐት እትፋቅየት ዝያድ ምነ ለለአትዓግበ ሰብ አስላሕ ነወዊ ተን። እግል ኩባ፣ ቦሊቭያ፣ ኒካራግዋ፣ ቬኔዙዌላ ወብዕዳት ድወል ለካምክም ተጃምዕ ድወል አልባ፣ አምሪካ እት ረአስ ቬኔዙዌላ ምስዳር እግል ልንሳእ ክምሰል ቀድር ቀድሙ ለህለ ተሕዚራት እንዶ ሰቀያ እግል ተአትካርሙ ትላከያ። ለተጃምዕ እሊ ከለቀደመ፣ እት ዮም 21 ማዮ እት መዲነት ሀቫና እተ ሰርገለዩ ናይ ሖል ወዕላ ሜርሐት ለድወል ቱ። ተጃምዕ አልባ እተ አፍገረዩ ሸሬሕ፣ እት መንጠቀት እት ልትኬለም መጽእ ለህላ ነዓር ክም አሰፈዩ ዲብ ሸሬሕ፣ እብ ርኢስ ኒኮላስ ማዱሮ ለትትመረሕ ሕኩመት ቬኔዙዌላ ለቡ ተእይድ እብ ድግማን እኩድ ህላ። ድወለ መንጠቀት እሊ ሸሬሕ ሀይበ ለህለያ፣ እዳረት ርኢስ ትራምፕ እት ረአስ ሕኩመት ኒኮላስ ማዱሮ ወሱክ ማንዕ እግል አዳቀቦት እንደ ትሰተተት ትትሐረክ ክምሰል ህሌት ዲባ ልሸረሕ እቱ ህለ ወቅት ቱ። እዳረት ርኢስ ትራምፕ እግል ሕኩመት ማዱሮ ከብቴ ክምሰል ከልአታ ወምን ሰልጠት እግል ትክረያት ጅህድ ክምሰል ህሌት ልትፈቀድ። መንዕ አምሪካ እት ረአስ ቬኔዙዌላ መሻክል እቅትሳድ ወእጅትማዕየት ካልቅ ክምሰል ሀለ ህዬ ልትሸረሕ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀላ፣ ወደሐን መየው። ምድሪ ወፍሪ ጻጸ ንፊን መኸተ ለምዒ ዓዲ ዓዲ ጻዕሪ ዓዲ እንኮ ቀልቢ ትሽዓተ ርእሲ ዓዲ ወለላ ሃገር ሰንደቕ ቃልሲ ዓዲ ወርቂ ቅርሲ ዓደይ መዓር ኣፋ። ወእላ ሕያብ ፍረ ደም ተውሐዮ፣ አገለታ ወሐለዮት፣ ዝክረታ ወመስንዮት፣ እላ ቀጣን ሐሪረት ከይሽንዳሊ፣ ተልበም መስከበ ዐውለ ቃሊ። ወእላ ሕያብ ፍረ ደም ተውሐዮ፣ አገለታ ወሐለዮት፣ ዝክረታ ወመስንዮት፣ እላ ቀጣን ሐሪረት ከይሽንዳሊ፣ ተልበም መስከበ ዐውለ ቃሊ። ወእላ ሕያብ ፍረ ደም ተውሐዮ፣ አገለታ ወሐለዮት፣ ዝክረታ ወመስንዮት፣ እላ ቀጣን ሐሪረት ከይሽንዳሊ፣ ተልበም መስከበ ዐውለ ቃሊ። ኣብ በረራ መንገዲ ኣየር ቱርኪ ኣስመራ፣ ሳንጣኻ ኣብ ምጥርናፍ ደጊም ምኽሪ በዓል ሞያ ኣየድልን። እቲ እንኮ ዘድልየካ ተወሳኺ ሓደ ቦርሳ ምቕራብ እዩ። ሓድሽ ዕዮ ሰኸም ኣብ ግብሪ ውዒሉ ኣሎ። ኣብ ኢኮኖሚ ክላስ ክልተ ነናይ 23 ኪሎ ሳንጣ፣ ኣብ ቢዝነስ ክላስ ክልተ ነናይ 32 ኪሎ ሳንጣ። ምስ ሓለፋታት መንገዲ ኣየር ቱርኪ ብምዃን ዓለምና ንፍለጥ። መንገዲ ኣየር ቱርኪ። ጆርጆ፣ ሓዳስ ተኸታታሊት ኩነታዊ ፊልም፣ ወትሩ ሰንበት ድሕሪ ቀትሪ ኣብ ኤሪ ቲቪ። ጆርጆ ሓወይ ክመጽእ እዩ። ጆርጆ? ጆርጆ ድሕሪ 30 ዓመታት ስደት ካብ ኣሜሪካ ናብ ዓዲ ክመጽእ ይበሃል ኣሎ። ምጽባይ፣ ምጽባይ፣ ምጽባይ ጥራይ፣ ካልእ የለን። ምጽባይ። ሰንፈላል ቀቲሉና። ተጸበይቱ እንታይ ዘለ ትጽቢታት ኮን እዮም ሓዚሎም ክጸንሕዎ? እንታይ ሰሚዕኩም ጫፍ ሒዝኩም ትዛረቡ? ከይተዛረበ ከሎኸ ጉብጥ ኣቢለ ዘይወስዶ እቲ ሓሳቡ። ጎቢጥካ ድኸውን? ጆርጆ፣ ገጠር፣ ከተማን ወጻኢ ሃገርን ከም ምከና ተጠቒማ፣ ዝተፈላለየ ባህሪ ደቂ ሰብ ኣጉሊሓ ከተርኢ ኣንቂዳ ኣላ። ኣዛርቡኒ፣ ክዛረብ እየ። ሕጂ ጥራሕ ተዳለዊ፣ ምትሕስሳብ ክመጽእ እዩ። ኣቦኻን ኣዴኻን ተኣሪጎም ከማን ኣብታ እንዳ ኣረጎት ኢኻ ትዕሽጎም። ፍሒኽ እንዳበለት ከኣ ናባይን ናባኽን እዩ። ጆርጆ፣ ኣብ ነፍሲ ወከፍ ፍጻመ ርእሱ ዝኸኣለ መልእኽቲ ከተሕልፍ እትህቅን፣ ሓደ ድሕሪ እቲ ካልእ ፍጻሜታት ዝተኣሳሰረ ፈትሊ ዛንታ ሒዛ እትቕጽል ፊልም እያ። ኣነ ምሳኻ ከይመኸርኩን ከይተላዘብኩን ዝኾነ ጉዳይ ከም ዘይገብር ትፈልጥ ኢኻ መስለኒ። ሓዳስ ተኸታታሊት ወቕታዊ ፊልም ካብ 26 ግንቦት ጀሚራ ወትሩ ሰንበት ድሕሪ ቀትሪ ኣብ ኤሪ ቲቪ ክትቀርበልኩም እያ። ኣፍራይ ባህላዊ ጉዳያት ህግደፍ። መዋሊ ሚኒስትሪ ዜና። ዓደይ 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 ብሌን ዓይነይ ዓደይ ዓዲ ወፍሪ ወፍሪ ጻጸ ንፊን መኸተ ለምዒ ዓደይ ዓዲ ጻዕሪ ዓዲ እንኮ ቀልቢ ትሽዓተ ርእሲ ዓደይ ወለላ ሃገር ሰንደቕ ቃልሲ ዓዲ ወርቂ ቅርሲ ዓደይ መዓር ኣፋ።